ܚܒܝܒܝ، ܡܢܕܪܫ ܕܝܪܘܚ ܥܡܘܟܘܢ، ܥܡ ܬܪܝ ܝܩܝܪ̈ܐ، ܐܢܝ ܕܦܝܫ ܠܗ ܕܟܝܪܐ ܫܡܗ ܡܢ ܩܕܡ ܥܕܢܐ، ܡܢ ܩܕܡ ܥܕܢܐ ܡܘܕܟܪܗܘܢ ܩܕ ܩܘܪܒܐ ܕ11 ܙܡܪ̈ܐ ܫܘܪܟܐ ܝܢܐ ܓܘ ܕܗܘ ܙܘܝܚܐ ܕ100 ܫܢ̈ܐ ܕܐܝܐ ܫܘܬܦܘܬܐ. ܘܬܪܝ ܡܢ ܕܐܢܝ ܙܡܪ̈ܐ ܝܩܝܪ̈ܐ ܝܗܘܘ ܠܐܟܐ ܒܬܦܩܘ ܓܘ ܕܐܗܐ ܫܘܬܦܘܬܐ ܕܝܗ، ܘܫܩܠ ܠܝ ܠܐܗܐ ܐܦܬܐ ܝܢ ܐܗܐ ܦܪܣܬ ܩܐ ܕܥܒܕܚ ܐܦ ܐܕܝ ܚܕܐ ܬܦܩܬܐ ܟܪܝܬܐ ܥܡܝܗܝ ܕܡܕܥܝ ܠܢ ܒܘܬ ܓܢܝܗܝ ܘܡܕܥܝ ܠܢ ܒܘܬ ܚܘܦܛ̈ܐ ܕܝܢܐ ܫܘܪܟܐ ܓܘ ܕܗܘ ܙܘܝܚܐ. ܚܕܐ ܡܢܝܗܝ ܝܠܗ ܙܡܪܬܐ ܚܒܝܒܬܐ ܦܬܢ ܫܒܘ، ܕܝܕܥܢܗ ܡܢ ܫܢ̈ܐ ܪܒܐ، ܒܣ ܠܐ ܝܘܚ ܗܘܐ ܚܙܝܐ ܡܢ ܪܒܐ ܫܢ̈ܐ، ܘܚܫܚܬܐ ܝܠܗ ܡܕܟܘܪܐ ܩܕ ܦܬܢ ܙܡܪܬܐ ܝܠܗ ܓܘ ܚܠܘܠܝ، ܕܝܠܗ ܡܢ 32 ܫܢ̈ܐ ܒܝܪܚܐ ܕ11 ܫܢܬܐ ܕܥܒܪܗ، ܝܥܢܝ ܥܒܝܪܐ ܙܘܕܐ، ܘܗܝ ܝܗܘܐ ܡܢ ܫܘܪܝܐ ܕܙܡܪܐ ܘܝܗܘܐ ܙܥܘܪܬܐ ܒܫܢ̈ܐ، ܘܐܗܐ ܚܕܘܬܐ ܪܒܐ ܪܒܐ ܓܘܪܬܐ ܝܠܗ ܬܦܩܐ ܦܬܢ ܩܕ ܠܐ ܚܙܝܐ ܚܕܕܐ ܡܢ ܪܒܐ ܪܒܐ ܓܗ̈ܐ. ܘܗܘ ܙܡܪܐ ܐܚܪܢܐ ܝܩܝܪܐ ܝܠܗ ܐܚܘܢܢ ܠܙܪ ܡܠܟܘ، ܩܕ ܐܢܐ ܠܐ ܝܘܢ ܚܙܝܐ ܡܢ ܩܕܡ ܥܕܢܐ، ܒܣ ܐܝܬ ܠܝ ܐܝܩܪܐ ܪܒܐ ܓܘܪܐ ܕܬܦܩܬܐ ܕܝܗ ܠܐܟܐ. ܒܣܝܡܐ ܪܒܐ. ܐܘܦ ܐܚܢܢ ܐܝܬ ܠܢ ܐܝܩܪܐ ܒܝܘܟ. ܒܣܝܡܐ ܪܒܐ. ܦܩܕܘܢ، ܝܗܒܠܘܢ ܚܕ، ܕܪܘ ܚܕ ܫܠܡܐ ܠܒܢܝ̈ ܐܘܡܬܢ، ܘܗܒܠܘܢ ܚܕ ܡܕܥܢܘܬܐ ܟܪܝܬܐ ܒܘܬ ܓܢܘܟܘܢ ܘܗܡܙܡܘܢ ܒܘܬ ܕܐܗܐ ܫܘܠܢ̈ܐ ܕܫܘܪܟ ܠܘܟܘܢ ܝܢ ܚܘܦܛ̈ܐ ܕܫܘܪܟ ܠܘܟܘܢ ܓܘ ܕܗܘ ܙܘܝܚܐ. ܡܢܝ ܒܥܐ ܡܫܪܐ؟ Ladies first. Absolutely. ܗܠܒܬ ܫܠܡܐ ܩܐ ܟܠܗ ܒܢܝ̈ ܐܘܡܬܝ ܐܝܟܐ ܕܝܢܐ ܓܘ ܟܠܗ ܕܘܢܝܐ. ܘܐܝܟ ܕܐܢܐ ܗܡܫܐ ܡܕܥܝܢ، ܐܢܐ ܝܬܐ ܣܘܕܝ ܡܕܐ ܚܒܪܐ ܕܝܘܚ ܓܘ ܟܠܗ ܕܘܢܝܐ. ܒܠܟܐ ܕܚܕܟܡܐ ܠܐ ܡܚܒܝ ܠܗ، ܐܚܟܝ ܐܢܐ ܡܚܒܢܗ ܣܒܒ ܐܗܐ ܝܠܗ ܚܕ benefit، ܝܥܢܝ ܩܬܢ، ܩܕ ܝܘܚ ܓܘ ܪܒܐ ܐܬܪ̈ܘܬܐ، ܝܕܥܚ ܠܫܢ̈ܐ، ܝܕܥܚ، ܠܝܦ ܠܢ ܪܒܐ ܡܢܕܝܢ̈ܐ ܡܢ ܟܠܗ ܕܘܢܝܐ. ܘܐܢܐ ܝܘܢ ܦܬܢ ܫܒܘ. ܩܕܡܬܐ ܚܝܢܬܐ ܕܣܘܝܕܢ؟ ܩܕܡܬܐ ܝܘܢ ܚܝܢܬܐ ܕܣܘܝܕܢ، ܐܕܝܐ ܚܝܢ ܓܘ ܐܡܪܝܟܐ. ܡܢ ܐܝܡܝ ܫܢܬܐ ܐܢ ܦܠܛܬ؟ ܠܐܟܐ ܐܬܝܬܐ؟ ܝܥܢܝ ܐܡܪܝܟܐ. ܫܢܬܐ ܕ87. 87 ܡܫܘܢܝ ܗܘܐ ܠܟܝ. ܡܫܘܢܝ ܠܝ، ܗܐ. ܚܕܐ ܓܗܐ ܐܬܝ ܗܘܐ ܠܝ 86، ܐܚܟܝ 87 ܡܘܚܒܐ ܗܘܐ ܠܝ. ܘܐܝܟ ܕܡܘܕܥ ܠܘܟ ܟܡܐ ܫܢ̈ܐ ܚܕܝ، ܚܠܘܠܐ ܩܕܡܝܐ ܕܝܘܢ ܙܡܝܪܬܐ ܝܗܘܐ ܚܠܘܠܘܟ. ܝܕܥܢ ܪܒܐ ܨܦܝܝ. ܩܡ 33 ܫܢ̈ܐ، ܗܝܓܗ ܗܕܝܐ 34، ܐܚܟܝ ܬܘܟܐ ܩܡ 33 ܫܢ̈ܐ. That's cute. ܝܥܢܝ ܕܠܐ ܝܘܚ ܩܪܐ ܒܓܢܝ، ܝܥܢܝ ܡܨܚ ܕܐܡܪܚ ܦܠܝܛܐ ܝܠܗ ܫܡܟܝ ܓܘ ܚܠܘܠܐ ܕܝܝ ܝܠܗ. ܐܝܬ ܠܝ ܐܝܩܪܐ، ܐܝܬ ܠܝ ܐܝܩܪܐ. For sure, for sure. ܐܝܬ ܠܝ ܐܝܩܪܐ، ܒܣܝܡܐ ܚܝܝ. ܗܠܒܬ ܪܓܘܠ ܘܕܐ. ܒܣܝܡܐ. ܝܢܐ ܙܡܪܬܐ ܡܗܝܪܬܐ، ܘܗܠܒܬ ܐܕܝܐ ܡܗܝܪܐ ܠܟܝ ܝܗܘܐ ܐܚܘܢܟܝ ܡܝܩܪܐ ܚܟܡܬ ܫܒܘ. ܗܠܒܬ، ܗܠܒܬ. ܡܘܣܝܩܘܪܐ ܘܡܚܝܢܐ ܕܡܘܣܝܩܝ. ܗܠܒܬ ܐܢܐ ܘܗܠ ܐܕܝܐ ܝ ܓܘܓܐ ܡܢ ܕܗܝ ܐܘܪܚܐ ܕܝܠܗ ܐܚܘܢܝ ܡܘܪܝܙܐ ܩܬܝ. ܗܝ ܕܟܝܪܐ ܒܛܒܬܐ. ܒܣܝܡܐ، ܒܣܝܡܐ. ܐܚܘܢܐ ܠܙܪ. ܒܣܝܡܐ. ܫܠܡܐ ܠܘܟܘܢ ܦܪ̈ܓܢܐ، ܐܢܐ ܙܡܪܐ ܕܐܘܡܬܐ ܠܙܪ ܡܠܟܘ. ܚܘܒܝ ܘܐܝܩܪܝ ܕܩܕ ܒܬܦܩܢ ܒܝܘܟܘܢ، ܘܫܠܡܝ ܩܐ ܣܘܝܕܢ، ܪܫܝܐ، ܩܐ ܟܠܗ ܐܬܪ̈ܘܬܐ. ܒܠܟܐ ܕܦܬܢ ܠܐ ܐܡܝܪܗ، ܐܝܢܐ ܐܚܢܢ ܪܒܐ ܐܝܩܪܐ ܝܗܘܐ ܩܬܢ ܩܕ ܙܡܝܪܢ ܩܐ ܫܘܬܦܘܬܐ anniversary ܕܐܢܝ ܕ100 ܫܢ̈ܐ. ܘܐܢܐ ܝܘܢ ܚܕ ܡܢ ܕܐܢܝ ܙܡܪ̈ܐ ܕܝܘܢ ܐܢܐ ܓܘ ܕܐܘܐ ܐܬܪܐ ܦܝܫܐ ܙܡܪܐ، 17 ܫܢ̈ܐ ܥܘܡܪܝ، ܠܐܟܐ ܕܐܘܐ ܒܝܡܐ ܣܝܩܢ ܙܡܝܪܐ، ܗܪ ܓܘ ܫܘܬܦܘܬܐ، ܓܘ ܫܘܬܦܘܬܐ. ܝܥܢܝ ܙܡܪܐ ܚܝܐ. ܠܐܟܐ ܗܘܐ ܠܝ. ܐܢܐ ܠܐܟܐ ܓܪܘܣܐ ܓܘ ܐܡܪܝܟܐ. ܘܐܝ ܩܕܡܝܬܐ ܙܡܪܬܐ ܕܐܝܬ ܗܘܐ ܠܝ duet، ܗܪ ܐܝܐ ܚܬܝ ܦܬܢ ܙܡܝܪܐ ܠܗ ܡܢܝ. ܙܡܝܪܘܬܘܢ ܡܚܕܕܐ. ܙܡܝܪܬܐ ܝܠܗ ܡܢܝ ܡܓܕ. ܗܘ ܐܚܘܢܐ ܕܝܗ ܚܟܡܬ ܗܘܐ ܒܣܝܡܐ ܡܓܕ، ܐܝܡܢ ܛܠܒ ܠܝ ܩܕ ܚܬܝ ܕܝܝ ܙܡܪܐ ܡܢܝ، because ܗܝ ܥܕܢܬܐ ܦܬܢ ܬܙܐ ܐܬܝܐ ܗܘܐ ܠܐܡܪܝܟܐ، ܘܛܠܒ ܠܝ ܡܢ ܐܚܘܢܐ ܕܝܗ ܙܡܪܐ ܕܚܠܛ ܠܗ ܚܛܪ، ܐܬܐ ܠܗ ܦܬܢ ܙܡܝܪܐ ܡܢܝ، ܘܚܕܐ ܙܡܪܬܐ ܪܒܐ ܣܘܕܢܬܐ ܝܠܗ، ܘܗܠ ܐܕܝܐ ܐܢܫ̈ܐ ܡܚܒܝ ܠܗ. ܘܐܝ ܙܡܪܬܐ ܙܡܝܪܐ ܠܘܟܘܢ ܓܘ ܕܐܗܐ ܙܘܝܚܐ؟ ܐܕܝܘܡ ܒܗܘܐ ܕ100 ܫܢ̈ܐ ܠܐܟܐ ܝܢ؟ No، ܠܐ ܙܡܝܪܐ ܗܘܐ ܠܢ. ܡܘܕܝ ܙܡܝܪ̈ܝܬܐ ܙܡܝܪܐ ܠܘܟܘܢ، ܡܘܕܝ؟ ܐܚܪܢܐ ܪܒܐ ܙܡܪ̈ܐ ܫܘܪܟܐ ܗܘܐ، ܘܗܝ ܒܣܝܡܐ ܟܠܗ. ܟܠ ܚܕ ܐܚܪܢܐ ܙܡܝܪܐ ܙܡܝܪ̈ܝܬܐ ܕܓܢܗ، ܐܚܟܝ ܐܢܐ ܙܡܝܪ ܗܘܐ ܠܝ ܚܕ ܙܡܪܬܐ ܕܐܘܡܬܐ ܓܘ ܫܪܝܬܐ ܕܡܫܬܘܬܐ. ܐܝܬ ܗܘܐ ܙܡܝܪ̈ܝܬܐ ܡܢܕܝ ܡܘܠܚܡܐ ܦܪܝܫܐܝܬ ܩܐ ܕܐܗܐ ܝܘܡܐ؟ ܗܐ، ܙܡܪܬܐ ܕܐܘܡܬܐ ܝܗܘܐ ܡܘܠܚܡܬܐ ܩܐ ܒܫܡܐ ܕܫܘܬܦܘܬܐ، ܝܗܘܐ ܥܒܝܕܬܐ، ܝܥܢܝ ܡܘܪܝܙܬܐ ܩܐ ܕܗܘ ܝܘܡܐ ܕ100 ܫܢ̈ܐ. ܘܡܘܕܟܪܚ ܙܡܝܪ ܠܘܟܘܢ ܚܕܐ ܙܡܪܬܐ ܕܒܝܬܘܬܐ ܩܐ ܕܗܘ ܝܘܡܐ ܦܪܝܫܐܝܬ. ܡܢܝ ܝܗܘܐ ܟܬܒܐ ܕܙܡܪܬܐ ܘܡܢܝ ܝܗܘܐ ܕܡܘܬܒ ܠܗ ܪܚܢܐ ܝܢ ܩܝܢܬܐ ܠܙܡܪܬܐ؟ ܚܒܪ̈ܢܐ ܝܗܘܐ ܕܡܝܩܪܐ ܫܥܝܪܢ ܢܝܢܘܣ ܢܝܪܪܝ، ܘܩܝܢܬܐ ܝܗܘܐ ܕܙܡܪܢ ܡܘܚܒܐ ܐܡܦܪܛܘܪ ܣܪܓܘܢ ܓܒܪܐܝܠ. ܒܣܡܐ ܓܢܝܗܝ. ܘܙܡܝܪܐ ܗܘܐ ܠܝ ܐܢܐ ܘܙܡܪܢ ܥܙܝܙܐ ܣܪܓܘܢ ܝܘܚܢܢ. ܙܡܝܪܐ ܗܘܐ ܠܢ ܡܘܕܥܢܐ. ܡܘܕܥܢܐ. ܘܡܝܩܪܐ ܠܙܪ، ܙܡܝܪܐ ܠܘܟ ܙܡܝܪ̈ܝܬܐ ܡܢ ܥܬܝܩ̈ܐ ܕܓܢܘܟ، ܐܢܫ̈ܐ ܐܚܪ̈ܢܐ؟ No، ܙܡܝܪܝ ܙܡܝܪ̈ܝܬܐ ܕܓܢܝ ܚܕܬܐ، ܦܘܠܛ ܙܘܠܩܠܐ ܚܕܬܐ ܦܘܠܛ ܠܝ. ܦܘܠܛ ܙܘܠܩܠܐ، ܐܝ ܫܢܬܐ ܦܘܠܛ ܠܝ؟ ܐܝ ܫܢܬܐ ܦܘܠܛ ܠܝ، ܐܝ ܫܢܬܐ ܦܘܠܛ ܠܝ. ܚܘܬ ܫܡܐ ܚܕܐ ܙܡܪܬܐ ܗܠܐ ܗܠܐ ܪܒܐ ܣܘܕܢܬܐ ܝܠܗ ܐܟܝ ܓܗܐ ܩܘܪܐ. So ܐܚܢܢ، ܐܢܐ ܚܕ ܙܡܝܪܝ شعبي، ܚܕ ܡܢܕܝ شعبي. ܥܡܡܝܐ. ܙܡܝܪ̈ܝܬܐ ܕܓܢܝ ܙܡܝܪܝ ܗܠܒܬ. ܒܣܡܐ ܓܢܘܟ. ܒܣܝܡܐ. Thank you. ܘܡܘ ܐܚܪܢܐ ܒܥܝܬܘܢ ܡܕܥܝܬܘܢ ܩܐ ܒܢܝ̈ ܥܡܢ ܒܘܬ ܕܐܗܐ ܝܘܡܐ ܕܙܘܝܚܐ ܕܫܘܪܝ ܩܬܘܟܘܢ؟ ܗܠܒܬ ܚܕ ܝܘܡܐ ܪܒܐ ܝܗܘܐ ܓܘܪܐ، ܐܢܢܩܝܐ. ܐܗܐ ܫܘܬܦܘܬܐ ܠܐ ܝܠܗ، ܝܥܢܝ ܐܝܓܗ ܕܐܡܪܬ 100 ܫܢ̈ܐ ܠܐ ܝܠܗ ܚܕ ܡܢܕܝ ܒܣ ܚܕܟܐ. ܝܥܢܝ 100 ܫܢ̈ܐ، ܝܥܢܝ ܟܡܐ generation ܐܬܝܐ ܝܢܐ. ܟܡܐ ܝܘܒܠ̈ܐ، ܝܢ ܬܘܠܕܝܬ̈ܐ. ܐܬܝܐ ܝܢܐ ܝܥܢܝ ܝܠܝܦܐ ܓܘ ܕܐܗܐ ܒܝܬܐ. ܐܢ ܕܝܢܐ ܝܠܝܦܐ ܠܫܢܐ، ܐܢ ܕܝܢܐ ܝܠܝܦܐ ܙܡܪܐ، ܐܢ ܕܝܢܐ ܝܠܝܦܐ ܡܘܣܝܩܝ، ܟܠ ܡܢܕܝ ܝܠܝܦܘܢܐ ܠܐܟܐ. 100 ܫܢ̈ܐ ܠܐ ܝܠܗ ܚܕܟܐ. ܘܐܢܐ ܐܝܬ ܗܘܐ ܠܝ ܗܠܒܬ، ܐܝܟ ܕܐܡܪܬ، ܚܕܐ ܚܕܘܬܐ ܒܘܫ ܓܘܪܬܐ. ܐܢܐ ܫܘܪܟ ܠܝ ܓܘ ܫܢܬܐ ܕ99، ܡܫܬܘܬܐ ܕܫܢܬܐ ܕ99 ܫܢ̈ܐ، ܐܘܦ 100 ܫܢ̈ܐ. ܪܒܐ ܨܦܝܝ. ܝܥܢܝ، ܐܢܐ ܐܝܟ ܕܐܡܪܬ ܚܕܟܐ ܒܘܫ ܝܢ ܗܘܐ lucky. ܗܐ، ܡܢ ܪܒܐ، ܡܢ ܪܒܐ. ܗܘܝ ܒܣܝܡܐ ܘܐܗܐ ܝܠܗ ܘܓܒܘܬܐ ܥܠܢ ܟܠܢ ܗܝܪܚ ܠܗ ܐܗܐ ܒܝܬܐ، ܣܒܒ ܐܝܟ ܕܐܡܪܝ، ܠܐ ܝܠܗ ܚܕܟܐ، ܗܝܪܐ ܝܠܗ ܩܐ ܟܠܗ ܙܡܪ̈ܐ ܘܩܐ ܡܒܝܘܢܐ ܗܘܝܐ ܝܠܗ ܚܕܐ ܡܕܪܫܬܐ، ܗܐ؟ ܡܓܕ. ܠܐ ܝܠܗ ܗܪ ܒܝܬܐ ܩܐ ܟܦܫܬܐ، ܒܣ ܗܘܝܐ ܝܠܗ، ܒܠ ܗܘܝܐ ܝܠܗ ܡܕܪܫܬܐ ܩܐ ܟܠܢ، ܩܐ ܟܠܢ. ܩܐ ܚܡܝܬܐ ܕܝܪܬܘܬܐ. ܗܠܒܬ. ܠܝܬܢ ܙܡܪܐ ܠܐ ܝܠܗ ܙܡܝܪܐ ܠܕܐܗܐ ܒܝܡܐ. ܫܘܪܝܐ ܝܢܐ، ܝܥܢܝ ܪܒܐ ܫܘܪܝܐ ܝܢܐ ܡܐܟܐ. ܐܚܪܢܐ ܒܣܝܡܐ ܪܒܐ ܘܒܣܡܐ ܓܢܘܟ. ܘܡܓܕ ܐܝ ܡܫܬܘܬܐ ܕ100 ܫܢ̈ܐ ܚܕ ܡܢܕܝ ܕܠܐ ܐܬܝܐ ܡܢ ܫܘܝܐ. ܡܓܕ، ܝܥܢܝ ܗܕܟܐ ܫܘܠܐ ܝܗܘܐ ܥܒܝܕܐ. ܫܘܬܦܘܬܐ ܒܓܢܗ ܡܘܪܝܙܐ ܚܕ ܫܘܠܐ ܪܒܐ ܓܢܒܪܐ ܡܓܕ. ܗܘܠܢ ܛܠܝܒܐ CD، ܦܝܠܡܐ ܕܝܢܐ ܓܪܝܫܐ ܒܗܘ ܝܘܡܐ، ܘܐܝܬ ܠܝ ܣܒܪܐ ܒܬ ܝܗܒܝ ܠܗ ܡܛܝ ܠܐܝܕܢ، ܘܒܬ ܦܪܣܚ ܠܗ ܓܘ ܕܦܐ ܕܗܓܝܢܐ ܐܬܘܪܝܐ ܡܢ ܒܬܪ ܕܐܢܝ ܬܦܩܝܬ̈ܐ ܒܬ ܦܪܣܚ ܠܗ. ܘܐܢܐ ܗܡܘܢܐ ܕܪܒܐ ܡܚܒܝܬܘܢ ܠܗ ܦܝܠܡ، video clip ܡܛܝ ܠܘܟ ܪܒܐ ܡܚܒܝܬܘܢ ܠܗ. ܒܣܝܡܐ ܪܒܐ ܪܒܐ. ܒܣܝܡܐ. ܗܕܝܐ ܕܥܪܚ ܠܫܘܠܢܘܟܘܢ ܦܪܨܘܦܐ ܕܠܐ ܫܘܬܦܘܬܐ. ܡܝܩܪܐ ܠܙܪ، ܟܡܐ ܡܢ ܕܐܢܝ ܕܒܩ̈ܐ ܚܒܝܨ̈ܐ ܝܢ CDs ܕܝܬܘܢ ܦܘܠܛܐ ܗܠ ܐܕܝܐ؟ ܐܢܐ ܗܠ ܐܕܝܐ ܦܘܠܛܢ ܐܫܬܐ CDs. ܐܫܬܐ. Yeah. So، ܐܘ ܕܐܚܪܝܐ ܐܚܪܢܐ ܕܐܫܬܐ ܝܠܗ ܐܚܪܢܐ ܦܘܠܛ ܠܗ. ܘܟܬܒܬ ܚܒܪ̈ܢܐ ܕܙܡܪ̈ܝܬܐ ܒܢܦܫܘܟ ܝܢ ܐܢܫ̈ܐ ܐܚܪ̈ܢܐ؟ ܗܠܒܬ ܪܒܐ ܟܬܒ̈ܐ ܗܝܪܝ ܠܝ، ܡܐܟ ܕܡܘܕܟܪܐ ܫܡܐ ܕܗܘ ܓܢܒܪܐ ܢܝܢܘܣ ܢܘܪܪܝ، ܟܢܝ، ܝܥܢܝ ܪܒܐ ܟܬܒ̈ܐ ܟܬܒܝ ܠܝ، ܥܒܕܝܫܘܥ. ܐܝܢܐ ܪܒܐ ܣܗܡܐ ܙܘܕܐ ܐܦ ܐܢܐ ܟܬܒܢ ܙܡܪ̈ܝܬܐ ܕܓܢܝ. ܘܚܬܐ ܦܬܢ، ܗܠܒܬ ܙܡܪܬܐ ܥܬܝܩܬܐ، ܐܦܢ ܕܝܗܘܐ ܙܥܘܪܬܐ ܒܫܢ̈ܐ ܣܒܒ ܡܫܘܪܐ ܗܘܐ ܠܟ ܪܒܐ ܓܠܕܐ. ܟܡܐ CD ܝܢ ܐܢܝ ܕܒܩ̈ܐ ܚܒܝܨ̈ܐ ܝܬܘܢ ܦܘܠܛܐ ܗܠ ܐܕܝܐ؟ ܗܠܒܬ ܐܢܐ CDs ܕܝܝ ܩܐ ܕܐܢܝ ܫܢ̈ܐ ܕܝܢ ܙܡܝܪܬܐ ܠܐ ܝܢܐ ܪܒܐ. ܐܝܬ ܠܝ ܫܒܥܐ، ܐܚܟܝ ܐܝܟ ܕܪܒܐ ܐܢܫ̈ܐ ܝܕܥܝ، ܐܢܐ ܚܕ ܥܕܢܐ ܠܐ ܝܢ ܗܘܐ ܟܠܝܬܐ ܙܡܪܐ، ܐܚܟܝ ܟܠܝܬܐ ܝܢ ܗܘܐ ܡܢ ܥܒܕܐ ܙܡܪ̈ܝܬܐ، ܣܒܒ ܪܒܐ ܝܢܐ. ܐܚܟܝ ܗܕܝܐ ܕܥܪܝ، ܗܕܝܐ ܐܬܝܬܢ ܗܘܐ ܠܐܟܐ ܩܒܠ. ܦܪܩ ܠܝ ܚܕܐ ܙܡܪܬܐ ܚܕܬܐ. ܐܢܐ ܐܚܪܢܐ ܠܐ، ܝܥܢܝ، ܘܪܒܐ ܙܡܪ̈ܐ ܠܐ ܝܘܚ ܥܒܕܐ CDs، ܡܨܠܘܝܐ ܝܘܚ singles. So، ܗܕܝܐ ܦܪܩ ܠܝ ܚܕ single، ܒܚܝܠܐ ܕܐܠܗܐ ܒܨܠܐ ܩܘܪܒܐ ܥܕܢܐ ܒܕܐܢܝ ܝܘܡܢ̈ܐ. ܒܣ. ܘܒܬܪܗ ܒܫܪܝܢ ܥܒܕܐ ܟܠ ܚܕ ܬܪܝ ܝܪ̈ܚܐ ܬܠܬܐ ܡܨܠܝܢ ܚܕܐ ܙܡܪܬܐ. ܐܝܢ ܗܘܝܐ ܝܠܗ CD ܒܚܫܒܢ ܒܘܫ ܨܦܝܝ ܡܢ ܥܒܕܚ ܚܕ CD ܣܦܪܚ ܪܒܐ ܥܕܢܐ. ܘܐܢܝ ܙܡܪ̈ܝܬܐ ܕsingle ܝܢ ܚܕܐ ܙܡܪܬܐ ܒܢܦܫܐ ܕܝܬܘܢ ܡܨܠܘܝܐ ܠܗ، ܡܬܘܝܬܘܢ ܠܗ ܓܘ CD ܝܢ ܡܨܠܘܝܬܘܢ ܠܗ ܓܘ internet؟ ܠܐ، internet، YouTube. ܗܕܝܐ ܐܢܝ ܫܢ̈ܐ ܐܚܪ̈ܝܐ ܩܕ ܝܘܚ ܒܚܙܝܐ، ܒܐܘܪܚܐ ܕinternet ܡܛܝܐ ܝܢܐ ܙܡܪ̈ܝܬܐ ܠܪܒܐ ܟܠܗ ܕܘܢܝܐ، ܕܘܙ، ܕܘܙ. ܗܠܒܬ. ܘܦܝܫܐ ܝܠܗ ܒܘܫ ܥܣܩܐ ܦܪܣܬܐ ܕܐܢܝ CDs. ܕܐܟܝ ܝܬܘܢ ܚܙܝܐ، ܝܥܢܝ ܚܙܝܐ ܝܬܘܢ ܓܘܓܐ ܝܠܗ ܫܘܠܐ ܕCD، ܕܐܟܝ ܝܠܗ؟ ܐܢܐ ܫܒܘܩ ܐܢܐ ܬܡܪܢ ܚܕ ܡܢܕܝ. CDs ܗܕܝܐ ܕܝܢܐ ܦܠܘܛܐ ܓܘ internet ܐܢܝ، ܪܒܐ ܝܢܐ ܨܦܝܝ ܩܐ ܟܠ ܙܡܪ̈ܐ ܐܢܝ ܚܕܬ̈ܐ. ܐܘܦ ܩܠܢ، of course، ܙܡܪ̈ܐ ܐܬ ܕܒܫܬܝܩܐ. ܣܩܡܘ، because ܙܡܪܬܐ ܡܛܝܐ ܝܠܗ ܪܒܐ ܓܠܕܐ. ܡܛܝܐ ܝܠܗ ܪܘܣܝܐ، ܠSweden. ܩܡܬܐ ܪܒܐ ܙܚܡܬ ܓܪܓ، ܩܡܬܐ ܓܪܓ ܫܕܪܚ ܗܘܐ ܠܗ ܩܐ ܚܕ ܐܢܫܐ ܕܝܕܥ ܓܘ Sweden ܝܢ ܓܘ Germany، ܐܝܟܐ ܕܗܘܝ ܓܘ ܐܬܪ̈ܘܬܐ ܐܚܪ̈ܢܐ. ܗܕܝܐ ܪܒܐ ܝܠܗ ܣܢܝܐ. It's click of a button، ܡܐܟ ܕܐܡܪܝ. And you know، ܗܠܒܬ. ܪܒܐ ܝܠܗ ܣܢܝܐ، ܪܒܐ ܪܒܐ ܣܢܝܐ. ܕܝܪܚ ܩܡ ܬܠܬܝ ܘܬܠܬܐ ܫܢ̈ܐ، ܝܕܥܬ ܓܢܘܟ ܐܝܟ ܕܝܘܚ ܗܘܐ ܚܕܟܐ ܓܘ ܣܘܝܕ. ܓܪܓ ܝܕܥܢ ܗܘܐ ܐܢܫ̈ܐ ܠܐܟܐ ܩܕ ܫܕܪܚ ܗܘܐ ܠܗܘܢ ܩܬܝܗܝ ܘܫܩܠܐ ܗܘܐ ܥܕܢܐ. ܗܕܝܐ ܗܠܒܬ ܪܒܐ ܝܠܗ ܗܣܢܝ. ܒܣ ܐܝܡܝ ܫܢܬܐ ܦܠܛ ܗܘܐ ܠܗ ܩܡܬܐ ܙܘܠ ܩܠܐ ܗܘܝܐ. ܗܐ، ܕܘܙ. ܐܝܡܢ ܗܘܐ؟ 80؟ ܐܢܐ ܩܕܡܝܐ ܦܠܛܘܢ 84. 84. 84. ܒܣ ܠܐ ܡܘܓܪܫ ܗܘܐ ܠܗ ܪܒܐ، ܦܠܛ ܗܘܐ ܠܗ ܬܪܝ. 85 ܦܠܛ ܠܗ ܬܪܝ. ܝܐ، ܕܘܙ. ܒܣ ܐܝܟ ܕܝܕܥܚ ܐܢ ܗܘܐ ܟܬܒܐ ܝܢ ܙܡܪܐ، ܐܝܡܢ ܕܝܠܗ ܦܠܘܛܐ CD، ܝܢ ܒܙܒܢܐ ܕܗܘܐ ܙܘܠ ܩܠܐ، ܪܒܐ ܓܗ̈ܐ ܡܬܘܝܐ ܙܘܙ̈ܐ ܐܠܗ ܘܠܐ ܗܘܐ ܓܘܓܐ. ܝܥܢܝ ܒܐܘܪܚܐ ܕinternet ܒܘܫ ܨܦܝܝ ܝܠܗ، ܝܥܢܝ ܪܒܐ ܡܦܫܡܢܬܐ ܝܠܗ ܩܕ ܚܕ ܦܪܨܘܦܐ ܡܬܘܝܐ ܠܗ ܟܟܚܐ ܘܩܕ ܚܡܐ ܕܐܗܐ ܠܫܢܐ، ܚܡܐ ܠܐܗܐ ܝܘܙܬܐ، ܘܪܫܐ ܪܫܐ ܡܬܘ ܙܘܙ̈ܐ ܡܢ ܓܝܒܐ ܕܓܢܗ ܕܝܗ. ܪܒܐ ܓܗ̈ܐ ܙܡܪ̈ܐ ܠܝܬܢ، ܪܒܐ ܟܬܒ̈ܐ ܠܐ ܝܢܐ ܡܨܝ ܛܒܝܥܐ، ܣܒܒ ܠܝܬ ܠܗܘܢ ܐܝ ܡܨܝܬܐ ܕܡܬܝ ܠܗ. ܐܚܢܢ ܡܠܬܢ ܠܝܬ ܠܗ ܙܘܙ̈ܐ. ܐܘܐ ܚܕ ܡܢܕܝ ܝܕܥܚ ܠܗ، ܙܡܪ̈ܐ ܝܕܥܚ ܠܗ. ܐܘܐ ܡܠܬܢ ܟܠܢ ܡܢ ܓܝܒܢ ܡܬܘ، ܐܘܦ ܐܚܬܘܢ ܗܡܙܡܢ̈ܐ، ܒܕܒܚܐ ܝܬܘܢ ܥܕܢܘܟܘܢ، ܓܢܘܟܘܢ ܩܐ ܕܐܝܐ ܡܠܬ. ܐܘܦ ܐܚܢܢ ܡܚܕܝܘܟܘܢ، ܗܡܢ ܥܠܝ. ܗܡܢ ܥܠܝ. ܚܕ ܘܓܒܘܬܐ ܝܠܗ، ܡܓܒܘܪ ܝܘܚ ܐܚܢܢ. ܐܚܢܢ ܡܓܒܘܪ. ܘܒܚܝܠܐ ܕܐܠܗܐ ܐܢܝ ܕܝܢܐ ܒܬܪ ܕܝܢ ܗܪ ܥܒܕܝ ܐܘܐ ܫܘܠܐ ܩܕ ܫܒܩܝ ܠܗ ܐܝܐ ܡܠܬ ܐܙܠ ܠܩܕܡܐ، ܠܫܢܢ ܐܙܠ ܠܩܕܡܐ، so ܪܒܐ ܐܢܢܩܝܬܐ. ܗܕܟܐ ܝܠܗ، ܣܒܒ ܠܝܬ ܠܢ ܐܬܪܐ ܓܢܢ، ܟܠܝܬܐ ܝܠܗ ܦܪܨܘܦܐ، ܦܪܨܘܦܐ ܒܬ ܫܩܠ ܘܠܝܬܐ ܒܐܝ ܐܘܪܚܐ ܕܡܨܐ، ܒܗܘ ܡܢܕܝ ܕܡܨܐ، ܘܬܡܡ ܚ ܢܝܫܐ. ܗܕܝܐ ܐܝܬ ܪܒܐ ܝܠ̈ܐ ܙܥܘܪ̈ܐ ܕܝܢܐ ܓܪܘܣܐ ܗܕܝܐ ܓܘ ܕܐܘ ܐܬܪ̈ܘܬܐ ܕܐܚܪ̈ܝܐ، ܐܒܗ̈ܬܐ ܐܡܪܝ ܠܐ ܗܡܙܡܝ ܣܘܪܬ ܓܘ ܒܝܬܐ، ܐܝܢܐ ܙܡܪܬܘܟ ܝܕܥܝ ܠܗ. So ܐܚܢܢ ܗܘܝܚ ܡܐܟ ܚܕ ܐܘܪܚܐ ܕܪܒܝ، ܪܒܝ ܝܘܚ ܦܝܫܐ، ܝܢ ܪܒܝܬܐ. ܗܡܢ، ܘܐܢ ܓܫܩܚ ܒܬ ܚܙܚ ܩܕ، ܝܥܢܝ ܦܠܛܝ 10 ܝܢ 20 ܓܘ 100 ܡܢ ܒܢܝ̈ ܐܘܡܬܢ ܕܝܕܥܝ ܩܪܝ ܠܫܢܐ، ܘܕܩܪܝ ܠܗ ܒܚܕ ܕܪܓܐ ܥܠܝܐ، ܚܕ ܕܪܓܐ ܨܦܝܝ. ܩܐ ܗܕܟܐ ܙܡܝܪ̈ܝܬܐ ܝܢܐ ܗܝ ܡܕܪܫܬܐ ܒܘܫ ܪܘܝܚܬܐ ܩܐ ܚܡܝܬܐ ܕܠܫܢܐ. ܡܢ ܗܕܟ ܪܒܐ ܐܢܢܩܝܬܐ ܝܠܗ، ܒܪܝܢܐ ܓܢܝ ܗܠܒܬ، ܩܕ ܙܡܝܪܬܐ ܗܘܝܐ ܟܬܝܒܬܐ ܚܕ ܠܫܢܐ ܨܦܝܐ، ܠܐ ܗܘܝ ܚܒܪ̈ܢܐ ܢܘܟܪ̈ܝܐ ܓܘܗ. ܡܢܕܝ ܬܪܝ، ܘܠܐ ܕܗܘܐ ܡܘܣܝܩܐ ܟܬܝܒܐ ܚܕ ܐܘܪܚܐ ܩܕ ܠܚܡ ܡܢ ܕܐܗܐ ܡܘܣܝܩܐ ܕܢܘܟܪ̈ܝܐ ܕܝܢܐ ܒܢܘܢ̈ܢ ܘܒܢܬ̈ܢ ܒܫܡܥܐ ܝܠܗ. ܣܒܒ ܓܪܓ ܗܘܐ ܚܕ ܐܘܪܚܐ ܕܓܪܫ ܠܗ ܚܘܒܐ ܩܕ ܡܨܝܬܝ. ܗܕܝܐ ܐܬܝ ܗܘܡܙܡ ܠܘܟ ܕܐܟܝ ܕܐܢܐ ܡܚܒܢ. ܒܣ ܗܠܒܬ ܐܚܢܢ folklore ܕܓܢܢ ܓܪܓ ܚܡܚ ܠܗ. ܣܒܒ ܗܘ ܐܢܫܐ ܕܠܝܬ ܠܗ تاريخ، ܠܝܬ ܠܗ ܕܥܬܝܕ. ܐܝܢܐ ܠܐ ܟܠ ܡܢܕܝ ܓܪܓ ܦܝܫܚ ܓܘ ܕܗܘ ܡܢܕܝ. ܓܪܓ ܓܘܓܚ ܠܩܕܡܐ، ܡܪܕܢܚ ܠܗ. ܡܢ ܥܕܢܐ ܐܙܠܚ، ܡܢ ܥܕܢܐ. ܫܒܩܚ ܠܗܘܢ ܝܠܢ ܡܚܒܝ ܠܗܘܢ، ܡܚܒܝ ܫܡܥܝ ܠܗ ܙܡܪܬܐ ܕܣܘܪܬ. ܩܕ ܠܐ ܢܟܦܝ ܒܝܗ ܘܡܫܡܥܝ ܠܗ ܒܚܒܪ̈ܘܬܐ. ܒܣܡܐ ܓܢܟܝ ܡܝܪܐ. ܐܢܐ ܗܕܟܐ ܬܚܡܢܢ. ܡܘܒܬܐ ܘܦܘܠܟܠܘܪܝ ܡܚܒܚ ܙܡܪܚ ܘܓܪܓ ܙܡܪܚ، ܐܝܢܐ ܓܪܓ ܡܝܬܚ ܡܢܕܝ ܚܕܬܐ ܠmusic ܕܝܢ. ܗܕܟܐ ܝܠܗ ܓܘ ܟܠܗ ܕܘܢܝܐ. ܝܐ، ܟܠܗ ܕܘܢܝܐ. ܟܠܗ ܕܘܢܝܐ، ܟܠܗ ܠܫܢ̈ܐ. ܘܗܢ ܐܠܗܐ، ܐܢܐ ܒܓܢܝ ܡܘܨܠܢ ܬܪܝ ܙܡܪ̈ܝܬܐ، ܚܕ ܙܡܝܪܐ ܝܠܗ ܡܐܟ reggae. Because, you know, or dance، ܡܘܨܠܚ، ܡܘ ܥܒܕܚ، because ܐܢܬ ܡܚܒܝ إنجليزي or whatever, European, whatever. ܩܕ ܩܢܚ ܠܗܘܢ، because ܐܝ ܥܕܢܬܐ ܒܙܡܪܢ ܣܘܪܬ. So ܐܝ ܥܕܢܬܐ ܡܚܘܒܐ ܐܬܝ ܠܣܘܪܬ ܫܡܥܝ ܐܠܗ. So ܓܪܓ ܥܒܕܚ ܚܕ ܐܘܪܚܐ ܩܕ ܩܢܝܚ ܠܗܘܢ ܡܐܟ ܕܝܬܘܢ ܗܡܙܘܡܐ ܕܗܝ ܩܨܬ. ܠܐ، ܩܐ ܗܕܟܐ ܪܒܐ ܐܢܢܩܝܬܐ ܝܠܗ ܩܕ ܟܬܒ̈ܐ ܕܙܡܪ̈ܝܬܐ، ܩܐ ܙܡܪ̈ܐ ܒܓܢܗ، ܡܚܝܢܐ ܕܗܘܝ ܩܪܝܐ ܡܘܣܝܩܝ، ܩܪܝܐ ܠܫܢܐ. ܩܐ ܡܠܚܡܢ̈ܐ ܕܗܘܙܐ. ܡܠܚܡܢ̈ܐ ܕܩܝܢܬܐ. ܩܝܢܬܐ، ܕܘܣ. ܠܐ ܗܪ ܓܪܓ ܦܝܫܚ ܝܢ ܕܝܪܚ ܠܒܬܪܐ. ܐܚܢܢ ܓܪܓ ܓܪܒܚ ܒܡܨܝܬܢ. ܗܠܒܬ، ܗܠܒܬ. ܟܡܐ ܕܡܨܚ ܓܪܒܚ ܥܒܕܚ ܚܕ ܡܢܕܝ ܚܕܬܐ ܕܪܚ ܓܘ ܩܝܢܬܢ، ܓܘ music ܕܝܢ. ܩܕ ܝܠܢ ܡܨܝ ܐܡܪܝ ܩܐ ܢܘܟܪ̈ܝܐ ܬܡܘ ܫܡܥܡܘܢ ܐܝܐ ܝܠܗ music ܕܝܢ. ܩܕ ܐܢܝ ܩܕܡܬܐ ܡܚܒܝ ܠܗ ܡܚܒܝ ܡܝܪܚ ܘܒܬܪ ܕܐܝܐ ܡܚܒܝ ܠܗ، ܘܐܢܝ ܝܕܥܝ ܩܕ ܢܘܟܪ̈ܝܐ ܡܘ ܒܥܝ ܫܡܥܝ ܒܬ ܡܫܡܥܝ ܠܗ ܩܐ ܢܘܟܪ̈ܝܐ. ܪܒܐ ܪܒܐ ܫܦܝܪܬܐ ܡܘܕܝ ܠܗ. ܒܣܝܡܐ. ܫܪܪܐ، ܒܣܝܡܐ. ܫܪܪܐ. ܪܒܐ ܨܦܝܝ. ܐܝܬܠܘܟܘܢ ܡܢܕܝ ܐܚܪܢܐ ܕܐܡܪܘܬܘܢ ܩܐ ܒܢܝ̈ ܐܘܡܬܢ؟ ܣܒܒ ܐܢܐ ܠܝܬ ܠܝ ܒܘܩܪܐ ܐܚܪܢܐ، ܐܝܬܠܘܟܘܢ ܐܚܬܘܢ؟ ܐܚܟܝ ܒܥܝܢ ܝܗܒܢ ܫܠܡܝ ܩܐ ܒܢܝ̈ ܐܘܡܬܝ ܐܝܟܐ ܕܝܢܐ، ܘܒܚܝܠܐ ܕܐܠܗܐ ܟܠ ܒܢܝ̈ ܐܘܡܬܢ ܗܘܝ ܨܚ ܣܠܡܬ، ܐܠܗܐ ܝܗܒܠܗܘܢ ܚܕܘܬܐ، ܐܠܗܐ ܡܙܝܕ ܠܗ ܚܘܒܐ ܒܝܠܢ، ܒܝܠ ܟܠܢ، ܠܐ ܕܪܚ ܬܦܘܬ ܒܝܠ ܐܘܕܠܐ، ܩܕ ܗܘܚ ܟܠܢ ܚܕ ܐܝܕܐ ܘܚܕ ܠܒܐ. ܘܓܪܒܚ ܚܡܚ ܠܗ ܠܫܢܢ، ܓܪܒܚ ܡܠܦܚ ܠܗ ܩܐ ܝܠܢ، ܣܒܒ ܐܗܐ ܡܢܕܝ ܐܝܬܠܢ ܦܝܫܐ ܝܠܗ ܘܓܪܓ ܕܒܩܚ ܒܝܗ. ܐܢ ܐܬܪܐ ܠܝܬܠܢ، ܐܝܢܐ ܐܝܬܠܢ ܠܫܢܐ. ܐܘܐ ܓܪܓ ܓܪܒܚ ܡܠܦܚ ܠܗܘܢ ܝܠܢ ܗܡܙܡܝ ܣܘܪܬ. ܩܕ ܚܝܐ ܐܘܡܬܐ ܐܬܘܪܝܬܐ ܗܠ ܐܒܕ. ܡܐܟ ܕܝܠܗ ܚܝܬܢ 7000 ܫܢ̈ܐ، ܓܪܓ ܚܡܚ ܠܗ ܠܫܢܢ ܩܕ ܚܝܐ 7000 ܫܢ̈ܐ. ܒܣܝܡܬܐ ܪܒܐ. ܒܣܝܡܐ. ܡܓܕ ܚܬܝ ܗܘܡܙܡ ܠܗ ܪܒܐ ܣܘܕܢܐ ܒܣ ܕܚܬܡܬܐ. ܡܐܟ ܕܐܡܝܪܗ ܚܬܝ ܦܬܢ، ܐܘܦ ܐܢܐ ܗܪ ܗܕܟܐ ܐܡܪܐ ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܓܘ ܐܗܘܠ ܨܦܝܝ، ܡܠܬܝ ܚܒܝܒܐ، ܐܝܟܐ ܕܝܬܘܢ ܓܘ ܕܘܢܝܐ. ܐܠܗܐ ܡܢܬܐ ܡܢܘܟܘܢ ܘܒܚܝܠܐ ܕܐܠܗܐ ܒܫܡܥܝܬܘܢ ܙܡܪ̈ܝܬܐ ܣܘܕܢ̈ܐ ܡܢ ܟܠܢ ܙܡܪ̈ܐ ܕܗܘܝܬܘܢ ܚܕܝܐ، ܡܪܙܝ ܚܝܠܘܟܘܢ، ܘܗܘܝܬ ܒܣܝܡܐ ܪܒܐ ܠܕܐܝܐ ܬܦܩܬܐ. ܗܠܒܬ ܐܘܦ ܐܢܬ ܗܘܝܬ ܪܒܐ ܒܣܝܡܐ، ܫܩܠ ܠܘܟ ܡܢ ܥܕܢܘܟ ܩܕ ܐܬ ܬܦܩܬ ܒܝܢ. ܒܣܝܡܐ، ܒܣܝܡܐ ܪܒܐ ܪܒܐ. ܝܗܒܬ ܫܠܡܐ ܩܐ ܐܢܫ̈ܐ ܕܒܝܬܐ ܘܩܐ ܟܠ ܐܢܫ̈ܐ ܕܝܕܥܬ ܠܗܘܢ، ܝܕܥ ܠܢ، ܫܠܡܐ ܩܐܠܝܗܝ ܒܚܝܠܐ. ܒܣܝܡܐ. ܐܘܦ ܐܢܐ ܚܕܘܬܐ ܘܐܝܩܪܐ ܝܠܗ ܪܒܐ ܓܘܪܐ ܕܬܦܩ ܠܝ ܒܝܘܟܘܢ، ܘܪܒܐ ܒܣܝܡܬܐ ܝܠܗ ܐܝܡܢ ܕܝܘܚ ܬܦܩܐ ܒܚܕܕܐ ܟܠ ܕܘܟܬܐ ܕܗܘܚ، ܐܢ ܗܘܚ، ܐܢ ܝܕܥܚ ܚܕܕܐ ܡܢ ܩܕܡܬܐ ܝܢ ܠܐ ܝܕܥܚ، ܗܪ ܗܕܟ ܒܣܝܡܬܐ ܝܠܗ. ܘܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܘܐܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ، ܒܛܠܒܢ ܐܦ ܐܢܐ ܩܐܠܘܟܘܢ ܡܢܬܝܬܐ، ܘܐܝܬ ܠܝ ܣܒܪܐ ܕܒܬ ܡܥܬܪܚ ܠܙܡܝܪ̈ܝܬܐ، ܙܡܝܪ̈ܝܬܐ ܣܩܝܠ̈ܐ، ܙܡܝܪ̈ܝܬܐ ܫܦܝܪ̈ܐ، ܩܐ ܚܡܝܬܐ ܕܐܗܐ ܠܫܢܐ ܡܢ ܡܬܚܪܐ ܚܬܐ ܦܬܢ ܩܕ ܐܝܐ ܝܠܗ ܗܝܝܘܬܐ. ܐܢܫ̈ܐ ܒܬ ܝܕܥܝ ܠܢ ܒܠܫܢܢ، ܐܢ ܬܠܩ ܠܗ ܠܫܢܢ، ܒܬܠܩܐ ܝܠܗ ܐܦ ܡܪܕܘܬܢ، ܣܒܒ ܡܪܕܘܬܢ ܒܢܝܬܐ ܝܠܗ ܠܐܝܘ. ܘܐܢܫ̈ܐ ܠܐ ܝܕܥܢ ܐܦ ܩܪܚ ܓܢܢ ܐܬܘܪ̈ܝܐ ܒܣ ܠܐ ܡܨܚ ܕܡܚܙܚ ܩܕ ܝܘܚ ܐܬܘܪ̈ܝܐ. ܐܝܢܐ ܟܡܐ ܕܐܝܬܠܢ ܠܫܢܢ ܐܝܐ ܝܠܗ ܗܝܝܘܬܢ، ܐܝܐ ܝܠܗ ID card ܡܚܙܬ ܠܗ ܩܕ ܐܢܐ ܐܬܘܪܝܐ. ܡܢܕܪܫ ܒܐܡܪܐ ܝܘܢ ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܩܐ ܕܐܗܐ ܦܪܣܬ. ܒܣܝܡܐ. ܚܒܝܒܝ، ܗܕܝܐ ܡܛܐ ܠܢ ܠܚܘܬܡܐ ܕܐܢܝ ܬܦܩܝܬ̈ܐ ܕܥܒܝܕܝ ܠܢ ܠܐܟܐ ܓܘ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܓܘ ܡܕܝܢܬܐ ܕܫܝܟܓܘ، ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܘܬܦܩܬܐ ܡܫܘܪܝܐ ܠܢ ܥܡ ܡܝܩܪܐ ܐܕܘܪ ܢܕܪܫܐ، ܚܠܡܕܒܪܢܐ ܕܐܝܐ ܫܘܬܦܘܬܐ. ܘܗܕܝܐ ܚܘܬܡܐ ܡܢܕܪܫ ܒܬ ܗܘܐ ܡܢ ܡܝܩܪܐ ܐܕܘܪ. ܒܫܪܪܐ، ܫܘܬܦܘܬܐ، ܐܝܐ ܫܘܬܦܘܬܐ ܒܐܘܪܚܐ ܕܡܝܩܪܐ ܐܕܘܪ ܘܣܝܥܬܐ ܕܠܐܟܐ ܗܠܒܬ، ܩܘܒܠ ܠܗ ܗܓܝܢܐ ܐܬܘܪܝܐ ܥܘܕܪܢܐ ܙܘܙܢܝܐ، ܘܐܝܐ ܐܦܬܐ ܪܒܐ ܫܦܝܪܬܐ ܝܠܗ، ܬܦܩ ܠܗ ܩܕ ܐܢܐ ܐܬܐ ܠܝ ܠܐܟܐ، ܝܥܢܝ ܐܝܐ ܠܐ ܝܗܘܐ ܡܬܘܓܒܪܬܐ، ܘܐܝ ܪܒܐ ܐܦܬܐ ܫܦܝܪܬܐ ܝܠܗ ܩܕ ܐܢܐ ܒܫܡܐ ܕܗܓܝܢܐ ܐܬܘܪܝܐ، ܘܦܪܝܫܐܝܬ ܡܢ ܡܝܩܪܬܐ ܓܢܐ ܝܘܚܢܘܒܐ، ܩܕ ܛܥܢܢ ܪܒܐ ܡܢܬܐ ܡܢܘܟܘܢ ܩܐ ܕܐܗܐ ܗܝܪܬܐ ܕܡܘܩܪܒ ܠܘܟܘܢ ܩܐ ܕܐܗܐ ܪܥܫܬܐ ܐܘܡܬܢܝܬܐ، ܩܕ ܚܙܐ ܠܘܟܘܢ ܕܚܕ ܝܘܕܥܐ ܐܬܘܪܝܐ ܕܣܢܝܩܐ ܝܠܗ ܠܗܝܪܬܐ. ܗܠܒܬ ܐܚܢܢ ܡܚ ܟܠܗ ܒܢܝ̈ ܐܘܡܬܐ ܕܝܢܐ ܦܠܚܐ ܓܘ ܚܩܠܐ ܐܘܡܬܢܝܐ، ܒܚܙܝܐ ܝܘܚ ܚܕ ܘܠܝܬܐ ܝܠܗ ܐܠܢ، ܡܛܘܠܬ ܠܢ ܚܕ ܐܬܪܐ ܩܕ ܫܩܠ ܠܢ ܝܘܩܪܐ، ܐܠܐ ܐܚܢܢ ܟܐ ܚܕܡܐ ܕܫܘܬܦܘܬܐ ܐܬܘܪܝܬܐ، ܒܢܝ̈ ܐܘܡܬܐ ܐܬܘܪܝܬܐ، ܒܫܩܠܐ ܝܘܚ ܠܓܢܢ ܐܗܐ ܡܫܬܐܠܢܘܬܐ ܝܠܗ ܘܠܝܬܐ ܩܕ ܡܪܚܛܚ ܫܘܠܢܢ. ܘܐܚܢܢ ܝܗܠܐ ܕܗܓܝܢܐ ܐܬܘܪܝܐ، ܡܓܪܘܒܐ ܐܦ ܐܚܢܢ ܒܐܘܪܚܐ ܕܓܢܢ ܗܘ ܡܢܕܝ ܒܨܘܪܐ ܕܝܘܚ ܡܨܝܐ ܕܡܪܚܛܚ ܠܐܗܐ ܝܘܕܥܐ ܩܐ ܕܒܪܐ ܚܕ ܐܣܘܪܐ ܒܝܢܬ ܐܬܘܪ̈ܝܐ ܓܘ ܕܘܟܬܐ ܕܗܘܐ. ܘܗܠܒܬ ܐܚܢܢ ܠܐ ܝܘܚ ܛܠܝܒܐ ܡܢ ܚܕ ܦܪܨܘܦܐ ܚܕ ܗܝܪܬܐ، ܒܣ ܐܝܬ ܡܢܕܝܢ̈ܐ ܕܒܬ ܩܪܐ ܝܢܐ ܙܘܙ̈ܐ ܩܕ ܐܢ ܐܬܝ ܗܝܪ̈ܝܬܐ ܐܚܢܝ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ، ܘܩܐ ܗܕܟܐ، ܡܚܕ ܐܡܝܪܝ ܚܫܚܬܐ ܝܠܗ ܕܡܬܚܪܚ ܠܐܟܐ ܩܕ ܐܝܐ ܫܘܬܦܘܬܐ ܣܢܕ ܠܗ ܩܐܠܢ ܘܐܚܢܝ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ. ܡܢܕܝ ܩܕܡܝܐ، ܐܝܐ ܘܓܒܘܬܐ ܝܗܘܐ ܡܢܢ ܗܘ ܡܢܕܝ ܕܥܒܕ ܠܢ. ܐܘܦ ܐܢ ܕܝܗܘܐ ܚܕ ܡܢܕܝ ܠܐ ܕܩܕ ܡܕܟܘܪܐ، ܐܝܢܐ ܚܕ ܡܢܕܝ ܝܠܗ ܐܘܡܬܢܝܐ ܕܡܨܚ ܗܝܪܚ ܘܗܘܝܪܢ ܚܕ ܡܢܕܝ ܪܒܐ ܙܥܘܪܐ ܘܐܝܩܪܐ ܝܠܗ ܩܐܠܢ ܩܕ ܡܨܚ ܗܝܪܚ ܘܠܐ ܡܢܫܝܚ ܓܢܐ ܘܓܘܪܐ ܪܘܒܝܢ ܦܠܝܚܐ ܝܢܐ ܒܫܢ̈ܐ ܠܡܪܚܛܬܐ ܕܐܗܐ ܩܠܐ ܗܓܝܢܐ ܐܬܘܪܝܐ ܘܟܠܗ ܡܨܪܦܝܗܝ ܐܝܟ ܕܝܕܥܢ ܐܝܟ ܫܡܝܥܢ ܡܢ ܓܝܒܝܗܝ ܗܘܝܐ. ܗܪ ܗܕܟ ܝܠܗ. ܗܡ ܡܢ ܗܪ ܫܘܪܝܐ ܕܫܪܝܬܐ ܕܐܗܐ ܗܓܝܢܐ، ܪܘܒܝܢ ܐܠܟܣܢܘܒ، ܒܪ ܙܘܓܐ ܕܡܝܩܪܬܐ ܓܢܐ ܝܘܚܢܘܒܐ، ܗܘܝܐ ܝܠܗ ܐܘܢ ܣܢܕܢܐ، ܟܠ ܙܘܙܐ ܦܪܝܐ ܝܠܗ ܡܢ ܓܝܒܐ ܕܡܝܩܪܐ ܪܘܒܝܢ. ܩܕܡ ܬܪܝ ܬܠܬ ܫܢ̈ܐ ܚܫܒܐ ܠܢ ܐܪܡܝܢܝܐ، ܘܡܓܕ ܗܘܝܐ ܒܣܝܡܬܐ ܐܬܐ ܠܗ ܡܢ ܪܘܣܝܐ، ܐܬܐ ܠܗ ܬܡܐ ܩܕ ܗܘܝܐ ܡܢܢ ܟܠܗ ܐܢ ܬܪܝ ܫܒ̈ܬܐ. ܒܠܝܠܐ ܒܝܘܡܐ ܡܢܢ ܒܓܪܫܐ ܫܟܠܐ ܘܥܒܕܐ interviews ܘܡܢ، ܝܥܢܝ ܠܐ ܡܢܫܚ ܠܗ ܐܝ ܐܢܫܘܬܐ ܕܥܒܝܕܐ ܠܗ، ܐܬܐ ܠܗ ܡܢ ܪܘܣܝܐ ܗܠ ܐܪܡܝܢܝܐ ܒܘܬ ܚܛܪ ܕܝܢ. ܗܘܝܐ ܒܣܝܡܬܐ. ܐܚܪܢܐ ܡܚܕ ܐܡܝܪܝ، ܐܝܡܢ ܕܐܢܫܐ ܫܩܠܐ ܝܠܗ ܚܕܐ ܘܠܝܬܐ ܠܓܢܗ ܠܦܘܬ ܡܨܝܬܐ، ܗܠܒܬ ܐܢܫܐ ܚܕ ܡܢܕܝ ܠܐ ܡܨܝܬ ܥܒܕ ܚܕ ܡܢܕܝ ܥܠ ܡܨܝܬܐ. ܡܢ ܗܕܟܐ ܐܝܟ ܡܨܝܬܢ ܐܚܢܝ ܡܓܪܘܒܐ ܝܘܚ ܬܦܩܚ ܒܢܝ̈ ܐܘܡܬܢ ܓܘ ܕܘܟܬܐ ܕܗܘܝ، ܩܕ ܕܥܒܕܚ ܬܦܩܝܬܐ، ܩܕ ܫܩܠܚ ܦܝܠܡܐ ܡܢ ܥܒܕܐ ܘܟܫܝܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܘܡܢܕܪܫ ܒܕ ܐܡܪܢ ܩܕ ܪܒܐ ܛܥܢܢ̈ܐ ܕܡܢܬܐ ܒܬ ܗܘܚ ܐܢ ܡܨܘܬܘܢ ܕܝܗܒܝܬܘܢ ܠܢ ܠܐܢܝ CD ܕܙܘܝܚܐ، ܘܕܝܗܒܝܬܘܢ ܠܢ ܦܣܣܐ ܩܕ ܦܪܣܚ ܠܗܘܢ ܓܘ ܕܦܐ ܕܗܓܝܢܐ. ܟܠ ܒܥܝܬܘܢ ܐܚܢܢ ܡܢܘܟܘܢ. ܒܣܝܡܐ، ܒܣܝܡܐ، ܪܫ ܪܫܝ. ܒܣܝܡܐ ܐܢܬ ܡܢܕܝ ܩܕܡܝܐ ܡܓܕ ܐܬܐ ܠܘܟ ܐܝܐ ܐܘܪܚܐ ܡܢ ܝܘܪܘܦ ܠܐܟܐ، ܕܥܒܕ ܠܘܟ ܐܗܐ ܓܡܥܬܐ ܩܡ ܓܡܥܬ ܠܢ ܟܠܢ ܡܘܚܕܕܐ، ܘܥܒܕ ܠܘܟ ܐܗܐ interview ܡܢ ܟܠܗ ܗܕܡ̈ܐ ܕܫܘܬܦܘܬܐ. ܛܥܢܢ̈ܐ ܕܡܢܬܐ ܡܢܘܟ. ܐܝܩܪܐ ܪܒܐ ܪܒܐ ܓܘܪܐ ܝܠܗ ܩܐܠܝ ܘܩܐ ܟܠܗ ܗܕܡ̈ܐ ܕܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܐ. ܒܣܝܡܐ ܪܒܐ ܪܒܝ ܫܡܥܘܢ. ܒܣܝܡܐ ܥܙܝܙܐ. ܒܫܝܢܐ.